ହାଏ ନାନା ମନ୍, କେନ୍ତା ଅଛସ୍? ଆମେ ଆଜି ଜନ୍ଦ୍ରା ଟେକ୍ ଆସ୍ଲୁ ଯେ। ପାଣି କାଜେ ଆଇଲୁ ଯେ ପାଣି ବି ନାଇଁ ମିଲବାର୍ ନା। କେତକ ସୋସ୍ ଲାଗ୍‌ଛି କହନା? ଭୟଙ୍କର ସୋସ୍ ଲାଗ୍‌ଛି ନା, ପାନି ମିଲବାର୍ ନାଇଁ। ଭୟଙ୍କର ଜଙ୍ଗଲ ଭିତରେ ପଲା ଆସ୍ଲୁ ଯେ। ମେଣ୍ଡି ଛେଲି ମନ୍ ଚରାଉଛେ। କୋନ ବାଟ ପାଣି କାଜେ ଯିବେ ନା? ହଁ ନା, ଏଇ ଟାୱାର ନଇଲା ଜାଗା ବାଟେ। ଏବେ ନଲକୁଆ ମରେଲୁ, ଇ ଗାଁ ବାଟର ନାନା ମାନେ ପଚାରଲୁ ତ। ଏବେ ଆମେ ସିଧା ନଲକୁଆ ନେ। କୋନ କୋନ ଆଇରେଲ ଦେଖିରେ ବାସି ଘରକେ। ଇଟା କାଇ ଗାଁ ନା? ନାଇଁ ଜାନୁ। ହଇତେ କୁଙ୍ଗରା ଟାୱାର ଗୁଟା ଅଲପ ଅଲପ ଦେଖା ଦେତେ ରେ ବା। କନ୍ ଲଗେ ନଲକୁଆ ଅଛେ ବଡ଼ା? ଆଡ଼କା ବାଟେ ନଲକୁଆ ବନେଇ ଲାଗିଛି। ଏ ଦେ ନଲକୁଆ। ମାର ନା ନନା। ଲେଇବାଟା ହେଲେ ଦିଲ ବାତେ ଚୁଆଁ ଦେଖିରା। ଗୋଇଂ। हाँ। सोलार है। हाँ। ବାପରେ, ଏତେ କଷ୍ଟ ନାଇଁ। ନାଇଁ ପଚାର, ଡାଇରେକ୍ଟ ତୁମି। ଏବେ ଡାଇରେକ୍ଟ ଡୁଙ୍ଗରି ଗଲେ ଭିଡିଓ ଷ୍ଟାର୍ଟ ହେସି ନନା ମନ୍। ଏ ନନା ମନ୍, ଜନ୍ଦ୍ରାବାଡ଼ି ଲୋକ ଗଲେ ଭିଡିଓ ଦେଖାଇବି। ଆମେ ଡୁଙ୍ଗରି କେଟଲୁ ଅମ୍ପ୍ଲାଟା। ସାନିଆ, ସାନିଆ। ଭୟଙ୍କର ଲୋକ ଯାଇ ଲୋକ ଖଣିକା ଦେ। ମୁଲକେ ଅଛି ଗୋଟେ ମାର ଦେଖା। ମାମା, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ କା? ଯାଏ, ଯାଏ। ତୋକେ କେନ୍ ଯାଏ, ଯାଏ। ଷ୍ଟାର୍ଟ କରାଉ କାଏ? କେନ୍ତା ମାମା, ଆଡ଼କା ବାଟେ। ଏନେ ଚଲେ ଦେଖା ହୋ। ଏନେ ଲୋକ ଦେଖନା। ଏଇ, ଏଇ, ଏନ୍ତିଆ ଲୋକ କାଏ? ଆମର୍ କୁଟାବାଟା କମ୍ପ୍ଲିଟ୍ ହେଇଗଲା। ଏବେ ଲୋଡ୍ କରବାକେ ଯାଉଛେ ଗାଡ଼ି। ଯ ନା ଏଇ। ପୁରୀ କେନ୍ତା କୁହା? ନାଇଁ, ପୁରୀ ନାଇଁ ଏବେ, ରାତି ସେ ପରା ଲାଗୁଛେ। ମାମା, ଏବେ ପୁରୀ କେନ୍ତା ହୋ? ସଦେଇ। ଆମର ଲୋକ ବାକ ମନ କୁହନ୍ତୁ, ହଉ, ଦେଖା ମିଶା ନ ଦେବାର ତା। ଲଡ଼ି ସାରଲେ ଆରେ ଚାଷୀ। ନାନା ମନ ଏବେ ଲଡ଼ି ଗଲା, ଏବେ ଘରକେ ଯିବୁ। ଆମେ ଏବେ ଘରେ ପହଞ୍ଚି ସାରଲୁ, ଗାଡ଼ି ରିଟର୍ନ ହେଇଛେ।